ཡ་ཇུ་ལེ། དེ་ནས་ལ་དྭགས་ཆོས་ཀྱི་བགྲོ་གླེང་ཚོགས་པའི་ནང་བཞུགས་པའི་ཚོགས་མི་ལྷན་རྒྱས་ཚང་མ་ལ་དེ་ནས་སྔ་དྲོ་བདེ་ལེགས་དང་ཇུ་ལེ་ཞུས་ཏེ། ཨེ་ནས་དེ་རིང་ཡི་ག་ན་ངེད་ཅག་ཚང་མ་དེ་ནས་ངས་ཚིག་ཁ་ཅིག་ཞུ་ཡིན་བསམ། ཨེ་ནས་ཡིན་ན་སུ་ཡི་དེ་ནས་ང་དང་དབྱར་རི་དུས་པོ་ང་དང་ལ་དྭགས་ལ་ད་ཧ་ལས་ང་དང་བདེན་པའི་ད་ང་དང་མེད་ན་ངེད་ཅག་ག་གྲོང་པའི་ནང་ཡང་མེད་ན་ཁྱིམ་ལ་བཞུགས་པ་ཚང་མས། ཨེ་ནས་རང་རང་གི་ད་ཅིག་ས་ང་དང་ཅི་ཞོག་ད་སྟོན་ཐོག་བད་ཅེས། ཨེ་ནས་དེ་ན་ཙོགས་ལ་ང་དང་ད་ག་ཤིང་ཏོག་རིགས་ད་ང་དང་བ་དེ་བསྡུས་ཏེ་ཡང་མེད་ན་བཙོངས་ཏེ་ད་ག་ཟུག་ཅོ་ན་ཡོང་སྒོ་ཅོ་ཅེས་སི་དུས་ཚོད་ཅིག་མ་ད་རྒྱལ་ལ་ཞིག་ཡིན་པ་སང་ན་ཨེ་ནས་ངེད་ཅག་ཆོས་གསན་ཅེས་སི་དུས་ཚོད་པོ་ཙ་པིག་ཉུང་བ་རིག་ཐོབ་པ་འགྲོ། ཨེ་ནས་དེ་ཡིན་ན་ཡིན་ནོག་ད་ཧ་ལས་དེ་ནང་དེ་ནས་བདེན་པའི་ང་དང་ལ་དྭགས་སི་དུས་ཚོད་པོ་ཁེ་ཏེ་ན་ཡོང་སྒོ་ཅོ་ཅེས་སི་དུས་ཚོད་པོ་དབྱར་བོ་མེ་ནས་ཡོད་མེད་ཀྱག་དགུན་ལ་མ་ན་པུ་ར་ད་ཐོ་རས་ང་དང་ཕྱི་ཟླ་དེ་ནས་9པ་10པ་10པའི་མཇུག་ཙོགས་ཤིག་ནང་བ་ལ་ཨེ་ནས་ང་དང་མཇུག་བསྡུས་ཏེ་དེ་ནས་དང་པོ་གཉིས་པ་གསུམ་པ་མདོར་བསྡུ་ན་10པ་ ད་11་12་དང་པོ་གཉིས་པ་གསུམ་པ་མ་ན་བཞི་པ་ཚུགས་པ་ཙོགས་ཤིག་ཡང་མེད་ན་གསུམ་པའི་བར་གྱི་ཚུགས་པ་ཨེ་ནས་ང་དང་དེ་ཚང་མ་དོན་དག་ལ་ད་ལྔ་དྲུག་ཅིག་དེ་ནས་ང་དང་དུས་ཚོད་ཡོད་མེད་པ་སང་ན་ཨེ་ནས་ད་འདི་གནས་སྐབས་པའི་ནང་མི་ཅོ་ཁ་མེད་དེ་ནོག་ད་ཡིན་ན་ཀྱང་དེ་ནས་དགུན་ནི་དུས་ཚོད་པོ་ང་དང་བདེན་པའི་ཆོས་ཅོ་ཅེས་སི་དུས་ཚོད་མ་རྒྱལ་ལ་ཡིན་ནོག་ཨེ་ནས་ཡིན་མཁན་ནང་བཞིན་ངེད་ཅག་ཚང་མས་སང་བདེན་པར་དགུན་ལ་འོ་ད་དེ་ནས་ང་དང་དང་པོའི་ནང་ང་དེ་ན་དམིགས་བསལ་གྱི་དང་པོ་དངོས་གནས་ནང་ད་བསྙེན་གནས་སྨྱུང་གནས་ལ་བཞུགས་ཤེས། ཕྱག་སྐོར་ར་སྐོར་ཅེས། ཨེ་ནས་ཤ་ཆང་སྒོག་པ་ལ་སོགས་པ་མ་འདོན་ན་བཞུགས་ཤེས། དེ་ཚང་མ་ངེད་ཅག་ཚང་མས་བདེན་པའི་མཛད་ཅེས་ཀུན་ལ་རྗེས་སུ་ཡི་རང་འདུག་ཧ་ལས། ཨེ་ནས་ཡང་སྤྱི་ཚོགས་ཀུན་ལ་ལྟས་ཏེ་དཔེར་ན་ང་དང་ཡིན་ན་ཟུག་ཡང་དཔེར་ན་ང་དང་ཕི་ལོག་སྤྱི་ཚོགས་ཀུན་ལ་ད་མ་ན་དྲི་མ་ང་དང་ཆོས་སི་དྲི་མ་མེད་པ་སང་ན་ཨེ་ནས་དེ་ཙམ་ཞིག་ཅང་མེད་ཀྱག་ང་དང་ནང་པའི་སྤྱི་ཚོགས་ཨེ་ནས་ཆོས་ཡོད་མཁན་ཀུན་ནི་ནང་ཨེ་ནས་ང་དང་ལ་དྭགས་ནང་མཉམ་པོ་བསྡུར་ཏེ་ཁྱོང་ངན་པོ་ཅིག་ང་དང་ལ་དྭགས་སི་མི་མང་ཀུན་དམིགས་བསལ་གྱི་ཨེ་ནས་དད་པ་དང་ཡིད་ཆེས་ཅན་ཨེ་ནས་ལས་རྒྱུ་འབྲས་བརྩི་ཤེས་མཁན། ཨེ་ནས་རང་ང་ཆེ་ཡ་རྣམས་ལ་གུས་ཞབས་ཅོ་ཤེས་མཁན། རང་ང་དེ་ནས་ཆུང་བ་རྣམས་ལ་བྱམས་སྐྱོང་ཅོ་ཤེས་མཁན། ཨེ་ནས་ག་ཕ་མ་ཞིག་ཡིན་ན་བུ་ཕྲུག་བདེ་མོ་ཅོས་ཏེ་ཕྲུ་གུ་ངོ་བདེ་མོ་ཅོས་ཏེ་སྐྱོང་ཤེས་མཁན། འོ་དེ་ན་ག་ཙོགས་ག་དེ་ནས་ཡུལ་མི་རྒན་པ་རེ་ཡིན་ན་ཡང་ཡུལ་ལི་ནང་གི་དེ་ནས་ཡ་ཅིག་ང་དང་ད་ཧ་ལས་ང་དང་སྐྱིད་སྡུག་བཟང་ངན་ག་ཟུག་ཞིག་ཡིན་ན་དེ་ཚང་མ་ལམ་སྟོན་མཛད་ཤེས་མཁན་མ་རྒྱལ་ལ་འདུག་ཨ་ལེ། བདེན་པའི་ང་སྤྱི་ཚོགས་མང་པོ་ཞིག་གི་ནང་ཡམ་དོན་ལ་འཁོར་རེ་འདུག་པ་སང་ན་ད་ང་དཔེར་ན་ང་དང་རྒྱ་གར་ལ་ལོ་མང་པོ་འདུག་པ་སང་ན་རྒྱ་གར་རི་སྤྱི་ཚོགས་ངོས་ནས་འགྲོ་སྟངས་འགྲོ་ལུགས་འགྲོ་སྟངས་ཚང་མ་ང་དང་ཤེས་འདུག་མཐོང་འདུག་དེ་ན་ཙོགས་ལ་བོད་པའི་སྤྱི་ཚོགས་སི་ནང་ལོ་མང་པོ་འདུག་པ་སང་ན་བོད་པའི་སྤྱི་ཚོགས་སི་འགྲོ་ལུགས་འགྲོ་སྟངས་ཚང་མ་མཐོང་འདུག་ཤེས་འདུག་ད་དེ་ན་ཙོགས་ལ་དེ་ནས་ཕྱི་རྒྱལ་ལི་དེ་ནས་ཡུལ་མང་པོ་ཞིག་ཧ་ལས་དཔེར་ན་ང་དཔེར་ད་ཨ་མི་རི་ཀ་དང་ཨིང་ལན་ཟེར་ར་སོགས་ད་ཕལ་ཆེར་རྒྱལ་ཁབ་15་20འི་ནང་ང་སླེབས་ཏེ་ཡོད་དེ་ནོག་དེ་ཚང་མས་ཨེ་ནས་དེ་ཚང་མ་ད་ཞག་མ་ཁ་ཅིག་རེ་ཟླ་རེ་ཙོགས་རེ་ཞག་མ་15རེ་ཨེ་ནས་ཨི་ཟུག་རེ་ཨ་ཀ་འདུག་མཁན་པོ་ཅིག་ཨེ་ནས་ཁོང་ཨེ་དེ་རིག་གཞུང་དང་སྤྱོད་ལུགས་སྤྱོད་སྟངས་ནང་དེ་ཚང་མ་མཐོང་འདུག་ཨ་ལེ། ཡིན་ན་ཀྱང་ངས་ད་བདེན་པའི་ད་ཕྱོགས་གཅིག་ན་ང་རང་དེ་ནས་ལ་དྭགས་ལ་སྐྱེས་མཁན་ཅིག་སོང་པ་སང་ན་ཡང་ང་དང་ལ་དྭགས་རང་ཡུལ་ལ་ཞེན་ཆེན་མོ་སོང་སྟེ་ནང་ཅི་ཡིན་ནང་ད་ཞེན་ཆེན་མོ་གཅིག་པོའང་མེན་འགྲོ་བསམ་པ་རག་ངས་ཧ་ལས་སོང་པ་སང་ན་དེ་ནས་ང་དང་མི་ངོ་ནས་སྤྱོད་ལུགས་སྤྱོད་སྟངས་ངོ་མ་བཟང་པོ་དང་རྒྱལ་ལ་འདུག་བདེ་མོ་འདུག་ཡིན་ན་ཀྱང་ད་ང་དང་ཕྱོགས་ཐམས་ཅད་ན་ཡང་ང་དང་འགྲིག་འདུག་ག་ཟེར་ན་དེའང་འགྲིག་ག་མི་ནུག་ཧ་ལས། འོ་ད་ང་དང་ལ་དྭགས་སི་ནང་སྤྱི་ཚོགས་སི་ནང་ཡང་སྤྱོད་ལུགས་སྤྱོད་སྟངས་ཁ་ཅིག་ངན་པའང་འདུག་ཡང་མི་རིགས་ཅིག་མང་པོ་ཞིག་ནི་ཡང་ཚང་མ་ཆོས་ལ་འཇུག་ཡོད་ན་ཡང་འོ་དེ་ནི་ཆོས་སི་དྲི་མ་མ་གོས་སེ་ལུས་མཁན་ནང་མང་པོ་འདུག་ཧ་ལས། ད་བདེན་པའི་ང་དང་དེ་ནི་ཡུལ་ངོ་ནི་ནང་ལྟས་ཏེ་ཁྱོང་ན་ཡང་ད་དེ་ནང་ངོ་ནི་ནང་དེ་ནི་ང་དང་རྒྱལ་ས་ངོ་ནི་ནང་ལྟས་ཏེ་ཁྱོང་ན་འོ་ད་དེ་ཟུག་གི་ཆོས་སི་དྲི་མ་རྩ་བ་ཉིད་ན་མ་གོས་མཁན། ད་དེ་སོང་པ་སང་ན་ང་དང་ཕ་མ་ཚང་མས་ངེད་ཅག་ཚང་མས་རང་གི་ཡོང་ཅེས་ཅན་ནི་ཚ་བོ་ཚ་མོ་ཕྲུ་གུ་ངོ་ལ་འོ་ད་ང་དང་བུ་དིག་ལྷབ་དགོས་ཤེས་པོ་ངས་ཚང་མ་སང་གལ་ཆེན་མོ་ནང་ཁག་ཆེན་མོ་མཐོང་འདུག་ཡ་ལེ། བདེན་པའི་དེ་ནས་ག་ཕ་མ་ཞིག་ཡིན་ན་གལ་ཏེ་ངེད་ཅག་སློབ་ཕྲུག་པོ་ཨེ་ནས་ད་ང་དང་9པ་10པ་ཚུགས་པ་ད་བུ་དིག་ཡོད་སའི་སློབ་སྐུལ་ཞིག་ཡིན་ན་བཏང་དགོས་ཤེས་པོ་མ་ན་ཚང་མ་སང་ཁག་ཅན་མཐོང་འདུག་ད་ང་ལེ། དཔེར་ན་དང་དེ་རིང་གི་དུས་ཚོད་ལ་ཨེ་ནས་ང་དང་ལ་དྭགས་སི་སྤྱི་ཚོགས་སི་ནང་ལས་བྱེད་དཔོན་པོ་མ་དྲག་པོ་མང་པོ་འདུག་ད་ཡིན་ནའང་བུ་དིག་རྩ་བ་ཉིད་ནས་ཤེས་ས་མི་འདུག་ཨེ་ནས་མང་པོ་ཞིག་ག་ཆོས་ཁོ་རང་རྩ་བ་ཉིད་ནས་ཤེས་ས་མི་འདུག་ད། ཡིན་ན་ཟུག་ང་དང་ལེག་ཅར་ཅིག་དང་གསུང་བཤད་ཅིག་དང་སལ་ལ་མཛད་ཙ་ན་ད་མང་ཉུང་རེ་ད་མོལ་འདུག་ད་དིང་མའོ་ཨེ་ནས་ཆོས་ཤེས་ཏེ་སལ་འདུག་ག་ཟེར་ན་མི་ནུག་ག་ལེ། ད་མི་རེ་རེ་གཉིས་གཉིས་མི་ནུག་ག་མ་ན་མ་ན་ཉི་མའི་སྐར་མ་ཙམ་ཅིག་མ་གཏོགས་མི་ནུག་ག་ལེ། ད་འོ་དེ་ཀུན་ཅི་ནོག་ག་དེ་དཔོན་པོ་ནང་ག་དེ་ང་དང་ལས་བྱེད་ནང་འོ་དེ་ཀུན་ཁེ་ཏེ་ན་ཁོང་ང་ཆུང་དུས་ལ་ཕ་མ་ཀུན་ནིས་འོ་ད་ ཁོ་ནང་ཆོས་གལ་ནང་པ་སངས་རྒྱས་པའི་ཆོས་པོ་གལ་ཆེན་མོ་ཡིན་མཁན་པོ་ཧ་མ་གོ་ཧ་གོ་མ་བཅུག་ག། བོད་ཡིག་པོ་རང་སྐད་ཡིག་པོ་གལ་ཆེན་མོ་ཡིན་མཁན་པོ་ཧ་མ་བཅུག་ག་ཧ་གོ་མ་བཅུག་ག། དེ་ཟུག་གི་སློབ་གྲྭ་རེ་དེ་ཟུག་གི་སྐུལ་རེ་ར་མ་བཏང་པ་སང་ན་ཨེ་ནི་ཁོ་དེའོ་མ་ཤེས་ས་ནོག་ལ། ཕྲུ་གུ་ཁོ་རང་ནོར་འཁྲུལ་རྩ་བ་ཉིད་ནས་མ་ནོག། འོ་དེ་སུའི་ནོག། ཕ་མའི་ནོར་འཁྲུལ། ཡང་མེད་ན་དེ་ནང་ན་འདུག་མཁན་ནི་རྒན་པ་ཨ་པི་མེ་མེ་ངོ་ནི་ནོར་འཁྲུལ། ཨ་པི་མེ་མེ་ཡིན་ན་མེ་མེ་ཡིན་ནའང་འདྲ་ཕ་མ་ཡིན་ནའང་འདྲ་ཕ་མ་ཕ་མའི་སྤྱོད་ལུགས་སྤྱོད་སྟངས་ཅིག་ཤེས་དགོས་ས་ནོག་ལེ། ཕ་མ་ཕ་མའི་ཡོན་ཏན་ཅིག་ཡོང་དགོས་ཟེར་ཀྱང་། འོ་དེ་མ་ཡོང་ན་ཕ་མ་གོ་མི་ཆོད་འགྱུར་ར་ནོག་ལེ། བདེན་པའི་འགྱུར་ར་ནོག། ཕ་མ་ཞིག་བཅོ་བ་བཅོ་ཨན་པོ་ཅིག་དེ་ཕ་མ་གོ་ཆོད་ཅིག་གི་ཕ་མ་ཞིག་བཅོ་དགོས་ས་ནོག་མ་གཏོགས་དེ་ནི་གོ་མི་ཆོད་དེ་ཕ་མ་ཞིག་བཅོས་ཏེ་ཨེ་ནི་ཕྲུ་གུ་མི་ཚེ་འོ་ད་འཇིག་རྟེན་འདི་ཀ་ཁྱོང་ཙམ་ཞིག་མ་གཏོགས་ཁོ་མ་ཤེས་ས་ནོག་ལེ། ཕྲུ་གུ་འཇིག་རྟེན་འདི་ཀ་ཁྱོང་ཅེས་པོ་ཤེས་ཏེ་ཁྱོངས་ཏེ་སྟིང་ན་ཕྲུ་གུ་འོ་འཇིག་རྟེན་འདི་འོ་སྤྱོད་ལུགས་སྤྱོད་སྟངས་ཚང་མ་ལྟད་མོ་ཞིག་དང་ཕྲུ་གུའི་མི་ཚེ་འདོད་པ་ཞིག་ཕྲུ་གུའི་མི་ཚེ་ཡང་དག་པ་ཞིག་ཕུན་སུམ་ཚོགས་པ་ཞིག་ན་ཡོང་ཅེས་སི་ཨེ་ནི་ཁོ་ཤེས་བྱའི་ཡོན་ཏན་ཚང་མ་བཏང་དགོས་ཟེར་ནོག་ལེ། འོ་ད་ང་དང་ཕ་མ་མང་པོ་ཞིག་གིས་བདེན་པའི་རང་གི་ཕྲུ་གུ་འོ་ཤེས་བྱའི་ཡོན་ཏན་ད་མང་པོ་ཞིག་གིས་ཨིན་ན་ཟུག་གི་ཤེས་བྱའི་ཡོན་ཏན་དང་དེ་རིང་མོ་ཌརན་ཨེ་ཇུ་ཀེ་ཤན་ཧ་ལེ་དེང་དུས་ཀྱི་ཡོན་ཏན། འོ་དུས་རབས་སོ་མའི་ཡོན་ཏན་པོ་ཚང་མ་ད་བཏང་སྟེ་འདུག་ད། ཡིན་ན་ཡང་རང་གི་འོ་སྔན་མའི་འོ་ད་ང་དང་སྔན་མའི་ཟེར་ནང་མ་ཟེར་ན་མདོར་བསྡུ་ན་རང་ག་ཆོས་ལུགས་ག་ཟུག་ཞིག་སྤྱི་ཚོགས་ག་ཟུག་ཞིག་ནང་བརྟེན་ཏེ་ཡོད་ན་འོ་དེ་སྤྱི་ཚོགས་པོ་དང་འོ་དེ་ཆོས་ལུགས་པའི་འོ་ཡོན་ཏན་པོ་བཏང་སྟེ་མིན་བ་ལེ། ཁོ་སྟིང་མ་ཡོངས་ཏེ་འདུག་ན་ལ་དྭགས་རང་འདུག་ཅེས། ཨེ་ནི་ག་ནང་པ་ནང་མཉམ་པོ་འདུག་ཅེས་ཡིན་པ་སང་ན་ཨེ་ནི་ནང་པ་ནང་མཉམ་པོ་འདུག་མཁན་ནི་མི་ཡ་ལ་དྭགས་ལ་འདུག་མཁན་ནི་མི་ཡ་ལ་དྭགས་སི་སྤྱི་ཚོགས་སི་འགྲོ་ལུགས་འགྲོ་སྟངས་པོའང་ཤེས་མཁན་ཅིག་དགོས་ཏེ་ནོག། ནང་པའི་སྤྱི་ཚོགས་སི་ནང་སྤྱོད་ལུགས་སྤྱོད་སྟངས་པོའང་ཤེས་མཁན་ཅིག་དགོས་ཏེ་ནོག་ལ། དེ་མ་ཤེས་ན་ཐོ་རས་ཁོ་ནམ་ནམ་ཁོ་ཨོ་ཕིས་ནང་འདུག་ཡིན། དཔེར་ན་ང་དང་དམག་མི་དཔོན་པོ་ཆེན་མོ་ཞིག་མ་ན་ཀར་ནེལ་ཇར་ནེལ་ད་མ་ན་མི་འདྲ་ག་ཟུག་ཞིག་ལ་བསྟན་ཏེ་ཡོད་ན་མི་ཚེ་གང་མ་ཁོ་ཀར་ནེལ་དང་ཇར་ནེལ་བཅོས་ཏེ་འདུག་ག་མ་ནོག་ལེ། འོ་ད་དཔེར་ན་ང་དང་རྒྱ་གར་གྱི་མངའ་སྡེ་བློན་ཆེན་ CM། འོ་ད་དེ་ནས་རྒྱ་གར་གྱི་སྲིད་འཛིན། སྲིད་བློན། PM། འོ་ད་ག་ཟུག་བཅོས་སེ་འདུག་ན་མང་པོ་འདུག་ན་ལོ་50་རེ་མ་གཏོགས་འདུག་ག་མ་ནོག་ལེ། དེ་ན་ཙོགས་ལ་ང་དང་ལ་དྭགས་ལ་ཡིན་ན་འོ་ད་ང་དང་DC ཡིན་འགྲོ། CAC ཡིན་འགྲོ། འོ་ད་དེ་ན་ཙོགས་ལ་པུ་ལིས་སི་དེ་ནས་ང་དང་ག་ཆེན་མོ་ང་དང་ཧ་ལེ་DIG ཡིན་འགྲོ། མི་ཚེ་གང་མ་DIG བཅོས་སེ་འདུག་ག་མ་ནོག་ལེ། མི་ཚེ་གང་མ་CAC བཅོས་སེ་འདུག་ག་མ་ནོག་ལེ། མི་ཚེ་གང་མ་DC བཅོས་སེ་འདུག་ག་མ་ནོག་ལེ། དེ་དུས་ཚོད་པོ་ཉུང་ངུན་ཅིག་མིན་ཡིན་མི་ནོག་ལེ། ང་དང་མི་ཚེ་རིང་མོ་ནོག་ལེ། ད་མ་འདུག་མཁན་ཅིག་ལོ་70་80་ཚུགས་པ་འདུག་མཁན་ཅིག་ཡིན་ན་ཁོས་དེ་ན་དཔོན་པོ་བཅོས་སེ་འདུག་ཅེས་པོ་ཙམ་འདུག་ཡིན་ལོ་ཙམ་འདུག་ཡིན། དཔེར་ན་ང་དང་DC བཅོས་སེ་འདུག་ན་DC བཅོས་སེ་ལོ་ཙམ་འདུག་ཡིན་ལེ། སོང་པ་སང་ན་ཐོ་རས་ལོ་50 60་ལེབ་བན་པོ་ཅིག་གོར་མེན་གཞུང་གི་སང་མངའ་སྡེ་གཞུང་གི་སང་ད་ཉེ་རང་ལོ་ཚང་ཏོག་འགྲིག་ཏོག་ལོག་སྟེ་སྐྱོད་ནང་ཁང་པའི་ནང་འདུག་སྟེ་ཁ་འདོན་དགེ་སྦྱོར་ཅོ་ཟེར་ཅིག་ང་དང་བརྡ་ཅིག་སལ་ལ་ནོག། ད་ང་དང་དེ་བ་མིང་ཅིག་བཏགས་ཏེ་ཀྱ་པེན་ཤིན་ལ་བིང་ངེ་ཟེར་ན་ཡང་འདྲ། འོ་ད་ང་དང་རྒན་ཡོལ་ལ་བིང་ངེ་ཟེར་ན་ད་ང་དང་ལ་བདེན་པའི་ང་དང་ལ་དྭགས་སི་ཚིག་སྐོལ་ན་རྒས་ཡོལ་ཡིན་ནོག། ད་ཁོ་རྒས་པ་སང་ན་ལས་ཅོ་ཅེས་སི་དུས་ཚོད་པོ་ཡོལ་ཏེ་ད་ནང་འདུག་ཅེས་སི་དུས་ཚོད་པོ་ལེབ་ཏེ་ནོག། འོ་དོ་ལ་ང་དང་ཅི་ཟེར་ནོག། རྒས་ཡོལ། རི་ཊ་ཡར། འོ་སོང་པ་སང་ན་ད་འོ་དེ་གནས་སྐབས་པའི་ནང་འོ་ད་དེ་ནི་ང་དང་ཚང་མས་འོ་ད་རང་ནང་ཁང་པའི་ནང་འདུག་སྟེ་ཁ་འདོན་དགེ་སྦྱོར་རེ་ཅོ་ཅེས། འོ་ད་ཕྱག་སྐོར་ར་ལ་སྐོར་ཅེས་ཨི་ཟུག་རེ་མ་གཏོགས་ཡང་ཅོ་ཅེས་མེད་ཀྱག་ཨ་མང་སྟེ། འོ་སོང་པ་སང་ན་དག་ས་ན་འོ་ང་དང་ཕྲུ་གུ་ངུན་ལ་དེ་ན་མི་ཚེ་ནང་དང་དེ་རིང་གི་དེང་དུས་ཀྱི་མོ་ཌརན་ཨེ་ཇུ་ཀེ་ཤན་གཅིག་པོ་བཏང་ཅེས་སི་བསམ་བློ་དེ་མ་ཟད་ད་དང་དེ་རིང་གི་དུས་ཚོད་ལ་དཔེར་ན་ངས་ད་ཅི་སྔན་ལ་ཞུ་མཁན་ཙོགས་ལ་ང་ཞ་ག་རྩ་ག་ལ་སོང་པ་སང་ན་ག་ཚན་རིག་པ་མཁས་པ་སློབ་སྦྱོང་ཡོད་མཁན་དཔལ་འབྱོར་རྒྱུ་ནོར་ལོངས་སྤྱོད་དཔལ་འབྱོར་ཐོགས་པ་མེད་མཁན་ཡོད་མཁན་མི་ངུན་ལ་སེམས་ལ་དཀའ་ངལ་བར་དོ་མང་པོ་འདུག་ཨ་ལེ། ད་དེ་དཀའ་ངལ་བར་དོ་སེལ་ཅེས་སི་ཐབས་ལམ་པོ་ཅི་འདུག་ག་ན་འདུག། ཡང་པེ་ནེ་ཅོ་ཅེས་སི་ཀ་ན་ཡོང་འདུག་བ་མེད་པ་ནོག། པེ་ནེ་ཁོ་རང་ངུན་ལ་ཡོད་དེ་ནོག། རྒྱུ་ནོར་ལོངས་སྤྱོད་ཁོ་རང་ངུན་ལ་ཡོད་དེ་ནོག། ཡོད་ན་ཡང་དེ་དཀའ་ངལ་བར་དོ་ཡོངས་པ་སང་ན་ད་དེ་རྒྱུ་ནོར་ལོངས་སྤྱོད་དང་པེ་ནེ་ནང་དེ་ནང་ཁང་པ་ནང་དེ་ཚང་མ་ཁོའི་དཀའ་ངལ་བོ་སེལ་ཉན་ན་མི་ནུག་བ་ལེ། ཁང་པ་པད་མ་ན་ལྷ་ཡི་གཞལ་ཡས་ཁང་ཙོགས་སི་ནང་འདུག་མཁན་ནི་མི་ངུན་ལ་ཡང་འོ་སེམས་ལ་དཀའ་ངལ་བར་དོ་ཡོངས་ཏེ་ནི་དང་དེ་ནང་སི་ཊྲེས་ལོན་ལི་ནེས་འོ་ཨེ་ནི་ང་དང་ཌི་པི་རེ་ཤན་འོ་ཟུག་གི་ནད་ན་ཚ་མང་པོ་ཡོངས་ཏེ་ཨེ་ནི་མི་མང་པོ་རང་ཤི་རྒྱབ་མཁན་འདུག་བ་ལེ། ད་དེ་ཚང་མ་སེལ་ཅེས་ལ་ཨེ་ནི་ཡང་པེ་ནེ་ཅོས་ཏེ་ ཡང་ལས་ཁུངས་སང་ན་ལས་བཅོས་ཏེ་དེ་སོང་མ་བཅོས་ཏེ་ཉན་འདུག་ག་ཟེར་ན་ཉན་ན་མི་ནུག་ག། ད་དེ་ཚང་མ་བན་ཆེ་ག་ཨམ་ཆི་མཁས་པ་དང་ཌོག་ཊར་མཁས་པ་ངོ་ལ་ཅང་བཅོ་ཐབས་མི་ནུག་ག་ལེ། ད་དེ་མེད་དན་པོ་དེ་ཅི་ཟེར་འདུག་ད་དང་དེ་རིང་ཡ་ལེ། ཨོ་ད་ཁྱེད་རང་ནང་པའི་སྒོམ་སྐྱོབ། མེ་ཌི་ཊེ་ཤན་བཅོས། ཨེ་ནི་བསམ་བློ་རྒྱ་ལ་བདེ་མོ་གཏོང་། པིས་ཕུལ་ན་མཉམ་པོ་འདུག་ཟེར་འདུག་ག། ད་པིས་ཕུལ་ན་མཉམ་པོ་འདུག་ག་ལ་འདུག་ཉན་ཅེས་ཡོད་ཀྱག་ག་ལེ། ག་ནས་ཡོང་ང་ནོག། ཡོང་ང་མ་ནོག་པ། མི་ཚེ་སྒོམ་དོ། ག་གོ་མ་རང་རང་གི་ཕ་མ་ངོ་ནས་ཁོ་ཡོན་ཏན་པོ་འོ་ཟུག་ཞིག་པེ་ནེ་བཅོ་ཅེས་སི་ཡོན་ཏན་ཅིག་མ་གཏོགས་པིས་ཕུལ་བཅོ་ཅེས་སི་ཡོན་ཏན་པོ་ཁོ་བཏང་མ་བཏང་ཀྱག། པིས་ཕུལ་ཡོང་ཅེས་སི་ཡོན་ཏན་པོ་བཏང་མ་བཏང་། ཆོས་ནི་མ་ལབས། སྐད་ཡིག་ནི་མ་ལབས། ད་ཁོ་པིས་ཕུལ་ཡོང་དགོས་ཟེར་བསམ་ན་ག་ནས་ཨེ་ནི་སྨྱོན་པ་ཆ་མཁན་མང་པོ་འདུག་ག་ལེ། རང་ཤི་རྒྱབ་མཁན་མང་པོ་འདུག་ག་ལེ། ཨེ་ནི་གཉིད་མ་ཡོང་ང་གཉིད་ཡོང་ཅེས་སི་སྨན་ཟེར་འདུག་མཁན་ནི་མི་མང་པོ་འདུག་ག་ལེ། ཨོ་ད་ང་དང་ཌི་པི་རེ་ཤན། ཨོ་དེ་ནས་ལོ་ལི་ནེས། ཨོ་ད་ང་དང་སེམས། ད་དོན་དག་དེ་ཚང་མ་ཅི་ནོག་ཟེར་ན་བསམ་བློ་བཏང་མ་ཤེས། ཆོས་ཀྱི་དྲི་མ་རྩ་བ་ཉིད་ན་མེད། འདོད་ཆུང་ཆོག་ཤེས་བཅོ་མ་ཤེས། ཡ་རབས་བཟང་སྤྱོད་བསྟེན་མ་ཤེས། བསམ་བློ་བཟང་པོ་ཁུར་མ་ཤེས་པ་སང་ན་ཨོ་དེ་ཀ་ནས་ཡོངས་ཏེ་ནོག་ལེ། ད་ང་དང་ལ་དྭགས་སྤྱི་ཚོགས་ངོས་ན་ང་དང་རྒན་པའི་རིགས་ངོས་ལ་དེ་ཚང་མ་ཡོང་ཅེས་སི་ཁོ་རང་དྲི་མ་མི་ནོག་ལེ། ཡོང་ང་མི་ནོག། ཅི་བ་ཡོང་ང་མི་ནོག། ཁྱེད་ཚ་ཁོང་ཆུང་ཙེ་ཙ་ན་ཨོ་ཆོས་སྦྱངས། སྤྱི་ཚོགས་སི་གོམས་གཤིས་ཤེས། བསླབ་བྱ་མང་པོ་ཐོབ་སྟེ་ནོག། ད་དང་དེ་རིང་གི་ཕྲུ་གུ་ངོ་ལ་ཕ་མའི་ཨོ་ཟུག་གི་བསླབ་བྱའང་མ་ཐོབ། ཡང་མེད་ན་དགེ་རྒན་དང་བླ་མ་རིན་པོ་ཆེ་ཅི་དང་ཨོ་ཟུག་ང་དང་ཅིག་མཁས་པ་ཅི་དང་དྲུང་ན་ཡང་བསླབ་བྱ་བཟང་པོ་མ་ཐོབ། དེ་ན་མོ་ཌརན་ཨེ་ཇུ་ཀེ་ཤན་མོ་ཌརན་ཨེ་ཇུ་ཀེ་ཤན་གཅིག་པོ་ཟེར་རིན་འདུག་པ་སང་ན་དེ་བས་ཏེ་ལ་ཞིག་ད་མང་ཉུང་རིག་ཐོབ་པ་འགྲོ། པེ་ནེ་ད་མང་ཉུང་རིག་བསགས་ཉན་ནེ་འགྲོ། ད་དེ་ཚང་མ་བསགས་ཏེ་ད་རུང་ཨེ་ནི་སྡུག་བསྔལ་ཡོང་ངན་པོ་ཅིག་ང་དང་དག་ས་ཕྱི་རྒྱལ་ངོ་ནི་ཕི་ལོག་ཡུལ་ངོ་ནི་ཡོད་མཁན་ལ་ཨོ་ཟུག་སྡུག་བསྔལ་ད་ཨོ་དེ་སྡུག་བསྔལ་པོ་ཀ་ཟུག་གི་སེལ་ནི་སེལ་ཉན་ཅེས་ཡོད་མེད་ཀྱག་ལེ། སོང་པ་སང་ན་ད་དེ་རིང་ངའི་ཀ་རེ་དང་ཞོར་ལ་ངེད་ཅག་ཡི་ཀ་ན་ཚིག་ཁ་ཅིག་ཞུས་ནས་སོང་པ་སང་ན་ང་དང་ཕ་མ་ཚང་མས་ཨོ་དེ་ནས་ལ་དྭགས་སི་མི་མང་ཚང་མས་སུ་དང་སུ་ཞིག་ཡིན་ན་ཡང་ཨོ་དེ་ནས་རང་གི་ཕྲུ་གུ་ཚ་བོ་ཚ་མོ་ངུན་ལ་ཨོ་དེང་དུས་ཀྱི་ཡོན་ཏན་གཅིག་པོ་བཏང་སྟེ་མ་འདུག་ག་ཨོ་རང་གི་ཨོ་དེ་ནས་ཤེས་རིག་ཆོས། དེ་ཚང་མ་ལ་ད་ཆོས་སྦྱང་དགོས་ཟེར་ནོག། ཆོས་བསླབ་དགོས་ཟེར་ནོག་ཟེར་པོ་ཅིག་ཁོ་ད་ཞག་དང་དེ་ནས་ཁ་འདོན་དགེ་སྦྱོར་གཅིག་པོ་བཏོན་ནས་འདུག་ཅེས་ཤིག་ཅོས་ཟེར་ཏེ་མ་ནོག་ལེ། འདོད་ཆོས་ན་ཕུན་སུམ་ཚོགས་པའི་ཡན་ལག་ཡིན་ནོག། ཁོ་བསམ་བློ་བཏང་སྟངས་པོ་ཡ་རབས་བཟང་སྤྱོད་དང་ལྡན་པ་ཞིག་ཆོས་དང་མཐུན་པའི་བསམ་བློ་བཏང་ཤེས་མཁན་ནི་མི་ཞིག་ཅོས་ཟེར་ཏེ་ནོག། ཆོས་ཟེར་མཁན་ནི་དོན་དག་པོ་ཟེར་དང་ཅོས་ཟེར་དང་ཅོས་ཅི་ཅོས། བསམ་བློ་ངན་པ་འོན་ཅོས་ཏེ་བསམ་བློ་བཟང་པོའི་ནང་ཁྱོང་བཅུག། སེམས་མ་དུལ་བའི་བསམ་བློ་བོ་ཅོས་ཏེ་སེམས་པ་བཟང་དུལ་བའི་སེམས་སི་ནང་བསམ་བློ་ཁྱོང་བཅུག་ཁུར་བཅུག། ཨོ་དུ་བསམ་བློ་ཁུར་ཤེས་མཁན་ཅིག་གི་མི་ཞིག་ཅོས། ཆོས་ཆོས་ཟེར་པོ་ཅོས་ཅོས་ཟེར་དང་ཅི་ཅོས། བསམ་བློ་ངན་པ་མ་བཏང་ང་བསམ་བློ་བཟང་པོ་བཏང་ཤེས་མཁན་ནི་མི་ཞིག་ག་ཅོས། ཡ་རབས་མ་རབས་སྤྱོད་ངན་ངུ་སྤངས་ཏེ་ཡ་རབས་བཟང་སྤྱོད་བསྟེན་ཤེས་མཁན་ནི་མི་ཞིག་ག་ཅོས། འོ་དོ་ཅོས་ན་འོ་དེ་མི་ཡ་ཆོས་ཤེས་ཏེ་ནོག། ག་ངེད་ཅག་ཕ་མ་ཞིག་ག་ཕྲུ་གུ་བུ་ཚ་བུ་མོ་ག་ཟུག་ཞིག་ཡིན་ན་འོ་འཛིན་གྲྭ་བདུན་པ་བརྒྱད་པ་དགུ་པ་10པ་ཚུགས་པ་རང་ཡི་ནང་ཁང་པ་བོར་ཏེ་དེ་ན་ངེད་ཅག་ཡུལ་རང་གི་ཡུལ་སོ་སོའི་ནང་སློབ་གྲྭ་རྒྱལ་ལ་ཡོད་མཁན་ངོ་ལ་ཕྲུ་གུ་ལས་ཡང་མ་སལ་ན་འགྲིག་གི་ནོག། ང་དང་ལ་དྭགས་སི་ཕ་མ་མང་པོ་ཞིག་གིས་ཨེ་ནི་དེ་ན་ཡང་ད་ངའི་ཚོར་ཅེས་ལ་ད་ཏན་ཏན་ཡིན་ན་མིན་ད་ཅི་ཤེས་ཧེ་ལེ། ཨེ་ནི་ག་བུ་ཚ་ན་མ་ངོ་ནས་ཨོ་ད་དཔེར་ན་ང་དང་བུ་ཚ་ན་གྲོང་པའི་གི་བུ་ཚ་ལྡན་ཏེ་ཡོད་ན། ད་ཁོ་བག་སྟོན་བཅོས། ཨེ་ནི་བག་སྟོན་བཅོས་ཏེ་སྟིང་ན་ད་ཁོ་རང་ཇོབ་བོབ་ལ་ཞིག་ཡང་མེད་ན་དམག་མི་ཡང་མེད་ན་གཞུང་གི་ལ་ཞིག་ཡང་མེད་ན་སྒེར་རི་ལ་ཞིག་ད་ང་དང་ལས་ངོ་ལ་དེ་བ་འཕྲོ་བ་བན་ཅིག་ག་དེ་ནི་ན་མ་ངོ་ན་སྙད་ཅིག་བཏགས་ཏེ་ཨོ་ང་ཅག་ཡུལ་ལ་སློབ་གྲྭ་རྒྱལ་ལ་མི་ནུག། སྐུལ་རྒྱལ་ལ་མི་ནུག། ལེ་ཡ་སྐུལ་ལ་བཏང་ཡོད་པ་ཟེར་ན་ཨེ་ནི་ལེ་ཡ་ཌེ་རེག་རང་ང་ཁང་པ་ཡོད་ན་རང་ང་ཁང་པ། རང་ང་ཁང་པ་མེད་ན་ཌེ་རེག་བཟུམ་སྟེ་ཨེ་ནི་ད་རང་འདི་ཡུལ་ལི་དེ་ཁོར་ཡུག་བདེ་མོ་དེ་ནང་མི་ཡུལ་མི་ཚང་མ་བསམ་བློ་བཏང་ཤེས་མཁན་དེ་བདེ་མོ་ཚང་མ་བོར་ཏེ་དེ་ལེ་རྒྱལ་རྩེ་ནང་དེ་ནས་དེ་ཧྲང་ཕྲ་མོ་རེ་ན་ཁང་པ་ཕུ་སུ་དོག་པོ་རེ་ན་ཨེ་ནི་བཞུགས་ཏེ་ཨེ་ནི་ད་དེ་ནས་ན་ད་རུང་དེ་ཚོད་མ་ནང་བཟའ་བཅའ་འཐུང་བཅའ་ཚང་མ་ཉོན་ཅིག། རང་ཡུལ་ལ་ཡོད་ཙ་ན་ཨ་ན་འོ་མ་ཡོད་ཀྱག། ཏ་ར་ཡོད་ཀྱག། ཞོ་ཡོད་ཀྱག། ཕེ་ཡོད་ཀྱག། ཨོ་ད་དེ་ཚང་མ་དེ་ནས་ཤིང་ཏོག་ཅུ་ལི་ཀུ་ཤུ་འདྲ་མི་འདྲ་ཡོད་ཀྱག། དཔེར་ན་ང་དང་ལེ་ཙོགས་ཤིག་ཡིན་ན། ད་དེ་ལེ་ཐང་དེ་དཔེར་ན་ང་དང་ལྕོག་ལམ་ས་ཡིན་འགྲོ། ཨོ་ཧོར་ཟིན་ཀ་ལོ་ནི་ཡིན་འགྲོ། དེ་ན་ཙོགས་ལ་ཨེ་ཕེགས་ཀ་ལོ་ནི་ཡིན་འགྲོ། འོ་ད་དེ་ན་ཙོགས་ལ་སོ་ལར་ཀ་ནོ་རེ་ད་དེ་ཚང་མ་བཞུགས་ཏེ་དེ་ཐང་ཚིག་པའི་ཀ་དེ་པད་མའི་ཁྲོ་བ་དེ་ཐལ་བའི་ཁྲོ་བ། འོ་ད་ཡུལ་བདེ་མོ་ངུན་སྤངས་ཏེ་ཨེ་ནེ་འོ་དེ་ཀ་འདུག་སྟེ་དེ་ནེ་ད་པན་ཆེ་ག་ཁོ་རང་ཡུལ་ལི་སྤྱོད་ལུགས་སྤྱོད་སྟངས་པོ་མ་ཤེས། ཨེ་ནེ་ཕྲུ་གུ་ངུན་ལ་ཀ་ཟུག་གི་ལབ་ཨིན་ལབ་ཅེས་ཁོ་རང་ཡོད་མེད་ཀྱག། འོ་ད་རང་ཡུལ་སོ་སོ་བ་སློབ་གྲྭ་རྒྱལ་ལ་ཡོད་ན་ཡུལ་སོ་སོ་བ་འདུག་མཁན་པོ་ཅིག་ཡུལ་མི་ཁོ་རང་ཕ་མ་ངུན་ཨེ་ནེ་ཡུལ་མི་ངུན་ན་མཉམ་པོ་འབྲེལ་བ་བཟང་པོ་ཡོང་ང་མ་ཟད་ཕྲུ་གུ་ངུན་ན་ཡུལ་ལི་ཀ་ཡུལ་ལ་འབྲེལ་བ་བཟང་པོ་ཡུལ་མི་ཚང་མ་ཤེས་ཏེ་ཡུལ་མི་ཚང་མ་ན་འབྲེལ་བ་བཟང་པོ་ལུས་ཤེས། ཨེ་ནེ་ཡུལ་མི་ཡུལ་ལི་ནང་མི་རྒན་རྒོན་འོ་དེ་ནེ་ང་དང་ཕ་མ་འོ་དེ་ཟུག་མང་པོ་ཡོད་པ་སང་ན་ཁོང་ཚང་མའི་བསླབ་བྱ་ཁོང་ཚང་མའི་སྤྱོད་ལུགས་སྤྱོད་སྟངས་ཚང་མ་དེ་ཀ་ན་སློབ་སྦྱོང་མང་པོ་ཅིག་ཐོབ་པ་ནོག་ལེ། ཨེ་ནེ་མཉམ་པོ་མཉམ་པོ་ཁོ་རང་ཕ་མ་ངུན་ན་ད་ཞིང་ངི་ལས་བྱེད་སྟོན་ཐོག་གི་ལས་སྒོ་ལྕང་ལག་ཚུགས་བྱེད་དང་བཏབ་ཅེས་སི་ལས་བྱེད་པོ་ཕྲུ་གུ་ངུན་ན་དེ་ཀ་ཁྲིད་དེ་ཁྱེར་རན་པོ་ཅིག་ཕྲུ་གུ་ངུན་ལ་དེ་སློབ་སྦྱོང་གི་ཚིར་ཀ་ཚང་མ་བདེ་མོ་བཅོས་ཏེ་ང་དང་ལོབས་འདུག་ག་ལེ། དཔེར་ན་ཕྱི་རྒྱལ་ངུན་ལ་འོ་ཡུལ་མང་པོ་ཞིག་གི་ནང་ག་ཕ་མ་ངུན་ནི་འོ་ཕྲུ་གུ་འོ་རང་ནང་མཉམ་པོ་ཕ་མ་ནང་མཉམ་པོ་བོར་ཏེ་ཨེ་ནེ་རང་འོ་ཡང་ལས་ཅི་དང་ཡོད་ན་ལས་པོ་ཕངས་ཏེ་ཨེ་ནེ་ཁོ་རང་ཕྲུ་གུ་ངུན་ཡོད་ཚེ་ཇ་ངུན་ལ་ལས་སོ་མ་རེ་རྩ་ལེན་ཅིག་ཡང་ལས་སོ་མ་རེ་བཅོན་ཅིག་འོ་ཟུག་གི་འདུག་མཁན་མང་པོ་འདུག་ག་ལེ། ད་ང་དང་མང་པོ་ཞིག་འོ་ཟུག་གི་ལས་རྒྱལ་ས་ལ་འདུག། ཨེ་ནེ་ཕྲུ་གུ་ནི་ཡང་སྐུལ་ཅིག་ག་གཏོང་ཕ་མ་ཁོ་རང་ནི་ཡང་ཇོབ་ཅིག་ག་གང་བོ་ཞིག་ག་བང་བཏང་ཅིག་ཨེ་ནེ་སྔ་ཏོག་ཕི་ཏོག་ཚང་མ་བང་བཏང་ཅིག་ཨེ་ནེ་འདུག་ཅེས་སི་ང་དང་དུས་ཚོད་ཅིག་སླེབས་འདུག་ག་ལེ། འོ་དེ་ཚང་མ་ད་ང་དང་ཚང་མ་མ་ཤེས་ས་ཨིན་ཀྱག་ད་བདེན་པས། སོང་པ་སང་ན་ངེད་ཅག་ཕ་མ་སུ་དང་སུ་ཞིག་ཡིན་ན་ཡང་འོ་དེ་ཕྲུ་གུ་ངུན་ལ་སློབ་སྦྱོང་བཏང་ཅེས་སི་ཚིར་ཀ་མ་ནོར་བ་ཞིག་དང་ཕྲུ་གུ་ངུན་ལ་འོ་ད་ག་དེ་ནི་རང་དང་དེ་ནི་མོ་ཌརན་ཨེ་ཇུ་ཀེ་ཤན་བོ་བདེ་མོ་བཅོས་ཏེ་བཏང་ངར་མ་ཟད་ཨེ་ནི་ང་དང་ལ་དྭགས་པ་ཞིག་ཡིན་པ་སང་ན་ལ་དྭགས་སི་སྐད་ཡིག་པོ་ཤེས་དགོས་ཟེར་ནོག། ལ་དྭགས་པ་ཡིན་པའི་ངོ་རྟགས་པོ་ང་དང་ཅི་ནོག་ཟེར་ན་ལ་དྭགས་སི་སྐད་དང་ཡི་གེ་ནོག་ལེ། ཨེ་ནི་གའོ་ལ་དྭགས་པ་ཞིག་ག་ལ་དྭགས་སི་སྐད་དང་ཡི་གེ་བདེ་མོ་བཅོས་ཏེ་མ་ཤེས་ན་ཡང་ཁོ་ཨ་སྐད་ཡིག་ཨིང་ལིཤ་ཧིན་དི་འོ་ད་དེ་ན་ཙོགས་ལ་ག་ཟུག་རེ་ཤེས་ན་ཁོ་ཅང་དེ་ཙམ་ཞིག་ཧ་ལས་ཤེས་ཤིག་ཅང་མེད་ཀྱག། ད་རང་གི་སྐད་ཡིག་ལ་དྭགས་སི་སྐད་དང་ཡི་གེ་ངུན་བདེ་མོ་བཅོས་ཏེ་ཤེས་པའི་སྟེང་དུ་ཨེ་ནི་ད་ཡང་ཕི་ལོག་གི་སྐད་ཡིག་ཅི་དང་ངུན་ཤེས་ན་ཨེ་ནི་ཕུན་སུམ་ཚོགས་པའི་ཡན་ལག་ཨིན་ཞུ་ནོག། འོ་དེ་ནས་ག་ཁང་པ་དཀར་པོ་ཨ་ང་དང་རྩི་བཏང་སྟེ་དཀར་རྩི་ཞུས་ཏེ་ཡོད་ན་དེ་ཀ་ཟླ་བ་ཤར་རན་པོ་ཅིག་ད་རུང་དེ་བ་སང་དཀར་ར་ཆ་ནོག་ལེ། དེ་བ་སང་བདེ་ཡ་མཐོང་ང་ནོག། དེ་བ་སང་ལགས་ས་མཐོང་ང་ནོག་ལེ། འོ་ད་ང་དང་སྟོན་ངུན་ལ་འོ་ཁང་པ་དཀར་པོ་བདེ་མོ་རེ་དཀར་རྩི་བཏང་སྟེ་ཡོད་པོ་ཅིག་དེ་ནས་ཕི་ཏོག་མུན་ཆུ་རུབ་སྟེ་བན་ཆེ་ཡོད་པོ་ཅིག་དེ་བ་ཟླ་བའི་འོད་ཤར་རན་པོ་ཅིག་ཡང་དཀར་པོ་བདེ་མོ་ཚ་ལག་པ་ཅིག་མཐོང་འདུག་ལེ། འོ་ད་དེ་ན་ཙོགས་ལ་འོ་ང་དང་དེ་ནས་བོད་ཡིག་ཤེས་པའི་སྟེང་དུ་ཧིན་དི་ཤེས་ཨིང་ལིཤ་ཤེས་འོ་དེ་ཚང་མ་ཤེས་ཟེར་ན་ཨེ་ནི་ད་བདེན་པའི་ཁོ་ཨ་མཛེས་རྒྱན་ཅིག་ཏུ་འགྱུར་ར་ནོག་ལེ། འོ་སོང་པ་སང་ན་ད་ཨེ་ནི་བོད་ཡིག་མ་ཤེས་ས་ཡང་ཅི་ཞིག་མཐོང་ན་མི་ཚང་མ་ཁོ་ཨ་ཁྲེལ་ལ་ནོག་ལེ། ལ་དྭགས་པ་བཅོས་ཏེ་ལ་དྭགས་སི་སྤེ་ར་བདེ་མོ་བཅོས་ཏེ་བཏང་ཤེས་ས་མི་ནུག། ལ་དྭགས་སི་ཡི་གེ་སིལ་ཤེས་ས་མི་ནུག། དཔེར་ན་དང་དེ་རིང་ང་དང་དཔོན་པོ་རིགས་ཅིག་ནང་འདུག་ལེ། ཨེ་ནི་ལ་དྭགས་སི་ད་ལེག་ཅར་གསུང་བཤད་ཅི་དང་ས་ལ་མཛད་ཙ་ན་ཨེ་ནི་ལ་དྭགས་སི་སྤེ་ར་བདེ་མོ་བཅོས་བཏང་མ་ཤེས་པ་སང་ན་ཨེ་ནི་ཁོ་རང་ནང་ཁོ་རང་ཆེ་སྟེགས་ཞུན་ཅིག་འདུག་འདུག་ལེ། ངས་ཨི་ཟུག་མཛད་པིན་པ། ངས་ཨི་ཟུག་མོལ་པིན་པ་ཟེར་འདུག་ལེ། ད་འོ་དེ་ཚང་མ་མོལ་ཏེ་ནོག་མཛད་དེ་ནོག་ཟེར་ཅེས་པོ་ཆེ་སྟེགས་ཡིན་པ་སང་ན་ད་མི་གཞན་ལ་ཨ་ཟུག་བཅོ་ཅེས་བཏང་ཅེས་ཟེར་ནོག་མ་གཏོགས་ང་དང་རང་ན་རང་བཏང་ཅེས་མ་ནོག་ལེ། ཆེ་སྟེགས་རང་ང་བཅོ་ན་དེ་ནི་སློབ་སྦྱོང་མེད་པའི་རྟགས་ཟེར་ནོག་ལེ། ངས་ཨི་ཟུག་གསུངས་པིན་པ་ཟེར་འདུག་ལེ། གསུང་པོ་གཞན་ནི་གསུང་ཅ་ནོག། ངས་ཟེར་པིན་པ། ངས་མཛད་པིན་པ་ཅི་བ་ཟེར། ངས་བཅོས་པིན་ཡང་ཁོ་ནི་མཛད་འདུག། ངས་ཟེར་པིན་ཡང་ཁོ་ནི་མོལ་ཏོག་ཁོང་མོལ་འདུག་ཟེར་ཙམ་ཟེར་ནོག་ལེ། འོ་ཟུག་མ་ཤེས་ཀ་ན་འདུག་བ་ད་ལེ། འོ་དེ་ཅི་ནོག་ད་ཕ་མའི་ནོར་འཁྲུལ་ཡིན་ཀྱག། སོང་པ་སང་ན་ད་དེ་རིང་ངི་ཀ་ངའི་རེད་དང་ཞོར་ལ་འོ་ད་ང་དང་ཡར་རི་དུས་ཚོད་པོ་ཨེ་ནི་ཆོས་མ་མང་པོ་ཉན་ཆ་ཆ་མ་ནོག། ཨིན་ན་ཡང་ངེད་ཅག་འདི་ཀ་ན་བར་བར་ལ་ངའི་རེ་རེ་གཉིས་གཉིས་ཀ་ཨི་ཀ་ན་ཕུད་དིན་ཅ་ཡིན། ཞག་དང་ཕུད་དང་མེད། སོང་པ་སང་ན་ངེད་ཅག་ཚང་མས་ག་ཕུད་མཁན་པོ་བདེ་མོ་བཅོས་ཏེ་ཡང་དུས་ཚོད་འགོར་ལ་ཆ་མ་བཅུག་ག་ཡང་ཡར་ལ་ང་དང་དུས་ཚོད་མེད་པ་ནོག་ཟེར་ན་ཡར་ལ་ཡང་ཉི་མ་རིང་མོ་ནོག་ལེ། ང་དང་ལྟ་སོ་ཅིག་འོ་དོ་འདུག་ལེ། འོ་ད་སྔ་ཏོག་ག་རི་4་ནང་ཕེད་ལྔའི་ཀ་ན་ནམ་ལངས་འདུག། འོ་ད་ཕི་ཏོག་ག་རི་7་8་ཚུགས་པ་སོང་པ་སང་ན་དགུན་ནི་ཉི་མ་འོ་ད་ག་གཅིག་པོ་གཉིས་གཅིག་ནང་ཕེད་ཙོགས་ཤིག་ཡང་མེན་ན་གཉིས་མ་ཟིན་ཙོགས་ཤིག་ཡར་ལ་ཉི་མ་གཅིག་གི་ནང་ཉི་མ་འདུག་ལེ། སོང་པ་སང་ན་དེ་ཀ་ན་ཡང་ངེད་ཅག་དུས་ཚོད་ཐོབ་པ་འགྲོ་བསམ་མ་རག། སོང་པ་སང་ན་དུས་ཚོད་རིན་ཅན་པོ་འགོར་ལ་མ་ས་ལ་འོ་ད་ངས་ཆོས་ཉན་ཅེས་སི་དུས་ཚོད་ཡིན། ངས་ཆོས་སྤྱོད་ཅེས་སི་ཆོས་ལག་ལེན་ལ་ཁྱོང་ཅེས་སི་དུས་ཚོད་ཡིན། དེའི་དུས་ཚོད་པོ་ངས་ཆུད་ཟོས་ལ་མི་བཏང་བསམ་སྟེ་འོ་ད་སེམས་མི་གཏིང་ཡིན་ན་ང་དང་འོ་ཟུག་ཞིག་ཁུར་ཏེ་ཡོད་ན་འོ་དེ་མི་ཡ་ཆོས་ཤེས་ས་ནོག། འོ་དེ་མིས་ཆོས་ལ་དོན་གཉེར་ཡོང་ང་ནོག། འོ་དེ་མིས་ཕྱག་དང་སྐོར་ར་ལ་བརྩོན་ན་ནོག། ད་དེ་མེད་པ་དེ་རིང་ལངས་ཏེ་ཡང་ཆང་ཨ་རག་རམ་སིག་རེཊ་ ཐོ་རས་ལངས་ཏེ་ཡང་གཡས་ལ་འཛིང་མོ་གཡོན་ལ་འཛིང་མོ་ནང་མི་ཡ་འཛིང་མོ། འོ་ཡང་ཨ་ངོ་ཨ་ཅིག་ཏུ་འོ་ཟུག་ཅིག་འདུག་ན་ད་དེ་ནི་ཕ་མ་གོ་མི་ཆོད་དེ་ནོག། འོ་དེ་ཕ་མ་འོན་གོ་ཆོད་ཅིག་ཅང་མེན་ཀྱག་ད། འོ་ད་ང་དང་ངེ་ཞང་ཕ་མ་ཞིག་བཅོན་བསམ་ན་ཕ་མ་གོ་ཆོད་ཅིག་བཅོ་དགོས་ཏེ་ནོག་ལེ། སག་སེས་ཕུལ་ཕ་མ་ཞིག་བཅོ་དགོས་ཏེ་ནོག་ལེ། སོང་པ་སང་ན་དེ་རིང་ཡི་ག་ཚང་པོ་རེ་ནས་ཚང་མ་ལ་ཐུགས་རྗེ་ཆེ་ཇུ་ལེ།